Berkeley. Berkeley's motto is "Let there be light," or Fiat Lux. And so today, unlike poor Marduk ܫܘܦܘܟ ܙܪܝ, we have not been left in the dark, and you were able to teach us some more about our own history, and so we're very fortunate and thankful. We also see that a lot of our, in popular culture, Assyrians are known as great warriors, but really, the strength of the empire was really in its bureaucracy. And instead of Sometimes in the first place, yeah. Yeah, instead of kings killing lions, we should really, you know, be proud of our scribes documenting everything that's happened. So thank you so much for speaking to us, and I'll open the floor if there are any questions. First, thank you, Dr. Lewko, for a great presentation, very informative. As you know, we Assyrians still have a few remnants in our ancestral homeland that we're connected very closely to, but our future is in jeopardy right now, and it's questionable. So one thing that we take tremendous pride in is our history and culture that no one can take away from us. So I thank you for working and researching this field. And first, it's more of a request than a plea that, you know, in your field, there's at times there may be opportunities, or you may be seduced by some highly politicized regions in the Middle East to kind of put a spin on history. We're seeing that a lot, especially in England, that a lot of Assyrian history is being portrayed as different. And we're looking to leaders like you to keep the truth on that front. My question is on Neo-Assyrian history, which is what you're an expert at. Basically, it's expected in this field to kind of stop at the collapse of the Assyrian Empire, 612 or 609 BC. Are there any opportunities to extend that a little bit further? As you know, there were kingdoms also, you know, pre-Christian era, 2nd century BC, like the kingdom of Adiabene, which I think it's very poorly studied and has a lot of Mesopotamian and purely Assyrian elements in it. I was just reading recently a book that talks about Hatra Shamash. Hatra was called actually Hatra Shamash in the 3rd century, the sun god that you were speaking about. Are there any, you know, the sun god maintained that worship for many years. Do you see any opportunities to bridge that? And, you know, there's kind of, it seems that there's a wall, the collapse of the empire, but the kingdoms maintained. And the best people to kind of push that envelope are the ones that are experts in the Neo-Assyrian Empire, like yourself. Is there an opportunity to extend that research in that field? Thank you. I think that's a extremely good question, but it's also a very difficult question, at least for me, because my specialty usually stops there when we are around 612, when the Assyrian Empire collapsed. Maybe you should ask someone like Julian Reade from the British Museum to speak here about, he knows a lot about Adiabene and the so-called post-Assyrian phases, but there are certainly many traditions that lived after the Neo-Assyrian Empire for hundreds of years, for example, in Harran, but in many places. So, but I am unfortunately not really a specialist in that period, but it's a very important part of this continuation, of course. Until the present day, yeah. You know, the best experts are you. Those that come afterward are not expert in the Neo-Assyrian Empire, and that's where the loss happens. For example, let's take Hatra Shamash. Yeah. You look in there, they call Shamash a deity that's a male deity. Yeah. No one else calls it male deity except the Mesopotamian, Neo-Assyrians. But the books like Driver's and others say, "Oh, that's the Arab sun god." But the Arabs, Shamash was a female goddess, not male. Only male was in Mesopotamia. So things like that would be very obvious to you. But those that come in, you know, modern Christian era or, you know, first century, second century, don't have the knowledge that you have. That's why I would love to see you extend that boundary a few hundred years. But I'll leave it at that. But I think you must know very well that there is this so-called Melammu organization, which is especially studying these issues, what happened to Assyrian and Babylonian culture after Assyria, the Neo-Assyrian Empire collapsed in 612 and Babylonian Empire in 539. So there is a really platform on many, many people studying this. So I think the Melammu project, it was also something that Simo Parpola actually founded in, was it 1999 or approximately at that time, but it's doing very well nowadays. After almost 20 years, they have had almost 10 big conferences and remain to do so, yeah. Thank you so much. Do you know any other people or nations who have continued having some kind of administrative system imitating the existing Assyrian system, so that they learn and adapted some of them or not? Thank you. I think that's, in a way, it's a nice question, and it's quite easy to answer to that question, because immediately after the collapse of the Neo-Assyrian Empire, the so-called Babylonian Empire, they imitated in many ways the Assyrian practices, especially in administration. But there are some quite big projects in Europe, and they are getting wiser all the time in those questions. I think, let's say, 10, 20 years ago, people didn't really know it so well, that how exactly the Babylonian Empire imitated the Assyrian practice. But there is more and more information coming out because of this research happening, especially in Vienna. Michael Jursa is a person who is studying this. And of course, it must go beyond the Babylonian Empire, then the Persian Empire. As such, I don't know how much, but these are really broad, big issues, big questions, yeah. You mentioned the connection between king being equated to the sun. And I was wondering, how much did the clergy have an influence in the administrative system of the empire? A lot. Yeah. So when I those examples that I used, they also, when the king is compared to the sun god, they come from scholars mainly, who are interestingly actually not administratively perhaps the highest officials in the state. But I think we have a lot of material also from the Assyrian clergy, but compared to some other people, like provincial governors and these scholars, there are not so many very informative sources on their role in how they affected this ideology and how it affected the administration of the empire. Great. Well, I think we'll wrap up. I think the most important thing we learned. One question. Yeah. Always one more. I see in the communication the word "my lord, my lord" has been repeated for the king. Isn't that the same word that is repeated in current or, let's say, 18th, 17th century kingdoms in Europe and elsewhere? "My lord" is always repeated. Has that a spiritual meaning or just an imitation of some of the scriptures that was written in the I don't know. That's also a feature that one can say that it's rather universal feature. I don't know. So, do we have to follow a certain example in that? I would perhaps think no, that it's too common perhaps. But you're right. I mean, there's a certain, at least how it is, how often it's repeated, it may have also example then. Well, what I was going to say is we should all now keep in mind that if you ever get offered a promotion at work, if there's a full moon and Jupiter's not visible, then you shouldn't take it because something bad is going to happen. But with that, exactly. With that, Rochelle. Where are you, Rochelle? Yes. Thank you. Well, Professor Lokko, thank you very much for your contribution to the Assyrian studies. Just as it is important to have these presentations at the Berkeley University, it is also important to have these presentations here for our Assyrian community, for them to know what our past history was in order to know where we are heading. So thank you very much for enlightening the world further on the Assyrian contributions to the world in any level. And this is some memorabilia from the chariot driver from the Assyrian American Association of San Jose. I'm sure you've seen the original ones, so this would not come close to in comparison to those. Thank you very much. This is very impressive, yeah. Yeah. Thank you very much. Thank you. Thank you. ܒܣܝܡܐ ܪܒܐ. ܐܚܟܝ ܐܢܐ ܚܕ ܢܘܩܙܐ ܒܥܝܢ ܦܚܠܬܐ ܪܒܐ ܡܕܥܢ ܩܐ ܟܠܘܟܘܢ، ܘܪܩܐ ܦܝܫܐ ܝܢܐ ܡܘܬܒܐ ܩܕ ܐܢ ܒܥܝܬܘܢ ܣܢܕܝܬܘܢ ܘܗܝܪܝܬܘܢ ܩܐ Assyrian Heritage Fund، ܕܐܟܝ ܕܟܬܘܪ ܐܢܐܒܠ ܥܒܕܝܫܘܥ ܓܢܗ ܡܘܕܟܪܗ ܩܕ ܪܒܐ ܐܢܢܩܝܘܬܐ ܐܝܬ ܠܗ ܐܗܐ fund ܒܘܫ ܙܘܕܐ ܦܐܫ ܚܘܠܢܐ ܘܗܝܪ̈ܝܬܐ ܡܛܝ ܩܬܗ ܩܕ ܗܕܟܐ lectures ܘܚܝܠܢ̈ܐ lectures ܡܢ ܟܠ ܓܒܐ ܕܬܒܝܠ ܦܝܫܝ ܡܘܬܝܐ ܠܐܟܐ. ܐܝܢܐ ܐܢܢܩܝܘܬܐ ܐܝܬ ܠܗ ܗܪ ܒܕܗܝ ܥܕܢܐ ܩܐ ܫܘܬܦܘܬܐ ܩܕ ܐܢܝ ܙܘܙ̈ܐ ܟܠܗ ܓܡܥܝ ܓܘ ܟܣܦܐ ܕܫܘܬܦܘܬܐ ܘܒܐܘܪܚܐ ܕܫܘܬܦܘܬܐ ܚܕ ܙܘܙܐ ܕܒܬ ܦܐܫ ܡܘܬܒܐ ܡܢ ܓܒܐ ܕܫܘܬܦܘܬܐ ܘܦܝܫܝ ܡܘܩܪܒܐ ܩܐ Heritage Fund. ܘܪܩܐ ܐܝܬܢ ܟܣܠܘܟܘܢ، contact ܕHeritage Fund ܐܝܬܢ ܟܣܠܘܟܘܢ، ܒܕܥܬܝܕ ܟܐ ܡܨܝܬܘܢ ܓܢܘܟܘܢ ܡܢ ܓܢܗ ܗܘܝ ܠܘܟܘܢ ܝܗܒܠܬܐ ܫܩܠܬܐ. ܐܝܢܐ ܐܕܝܘܡ ܝܘܡܐ ܒܛܠܒܢ ܡܢܘܟܘܢ ܣܢܕܝܬܘܢ ܗܝܪܝܬܘܢ ܩܐ ܕܐܗܐ ܟܣܦܐ. ܐܢ ܒܣܡܐ ܠܘܟܘܢ ܟܟ̈ܐ ܟܬܒܝܬܘܢ ܠܗܘܢ ܒܫܡܐ ܕܫܘܬܦܘܬܐ ܘܡܢ ܓܒܐ ܕܫܘܬܦܘܬܐ ܚܕ ܟܟ ܓܘܪܬܐ ܡܢܗ ܡܢ ܙܘܙ̈ܐ ܕܫܘܬܦܘܬܐ ܒܬ ܦܝܫܝ ܡܘܩܪܒܐ ܩܐ ܕܐܗܐ fund. ܗܘܝܬܘܢ ܪܒܐ ܒܣܝܡܐ. ܥܕܢܐ ܚܕ ܡܢܕܝ ܙܥܘܪܐ ܒܥܝܢ ܡܕܟܪܢ، ܐܢ ܥܕܢܐ ܐܚܪܬܐ ܡܠܘܟܘܢ ܡܢܕܪܫ ܩܐ ܕܐܗܐ fund ܗܝܪܘܢ، ܟܠ ܗܝܪܬܐ ܩܕ ܒܪܫܐ ܝܠܗ، ܝܠܗ fully tax deductible. Federal exempt ܝܠܗ، ܐܝܬ ܠܗ ܐܗܐ fund. ܘܡܢܕܝ ܐܢܢܩܝܐ ܗܠ ܩܕ ܐܗܐ fund ܒܬ ܦܝܫܐ ܩܐ ܗܠ ܚܝ̈ܐ ܝܪ̈ܝܟܐ، ܣܒܒ ܙܘܙ̈ܐ ܓܢܗ ܠܐ ܦܝܫܝ ܚܘܪܙܐ. Interest ܟܐ ܦܝܫܐ ܚܘܪܙܬܐ ܩܐ ܕܐܢܝ ܚܘܪܙܐ. So ܐܝܬܢ fund ܩܕ ܡܬܒܝ ܝܢܐ 2 ܡܠܝܘܢ، ܝܥܢܝ ܦܝܫܐ ܝܢܐ ܒ200، 300 ܫܢ̈ܐ. ܣܒܒ ܟܘܡܐ ܕܒܩܢܝܐ ܝܢܐ ܦܝܫܐ ܝܠܗ ܚܘܪܓܐ، ܘܙܘܙ̈ܐ ܐܨܠܝܐ ܦܝܫܐ ܝܠܗ ܬܡܐ ܘܒܙܝܕܐ ܝܠܗ ܙܐ. ܐܝܬܠܢ ܗܝܒܝ ܗܝܪܝܬܘܢ ܩܕ ܠܐ ܝܠܗ ܒܘܬ ܚܛܪ ܕܝܢ، ܝܠܗ ܒܘܬ ܚܛܪ ܟܠ ܐܘܡܬܢ. ܐܗܐ ܡܢܕܝ ܐܢ ܓܪܘܣ ܟܐ ܗܘܝܐ ܐܢ lecture ܕܘܟܢ̈ܐ ܐܚܪ̈ܢܐ ܙܐ ܗܘܝ. ܗܘܝܬܘܢ ܪܒܐ ܒܣܝܡ̈ܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܐ ܝܘܚ ܥܡ ܚܠܦ ܡܕܒܪܢܐ ܕܫܘܬܦܘܬܐ. ܫܠܡܐ ܠܘܟ ܡܝܩܪܐ ܦܝܪܣ. ܫܝܢܐ، ܒܣܝܡܬܐ ܪܒܐ. ܡܝܩܪܐ ܦܝܪܣ، ܒܥܝܢ ܗܘܐ ܬܚܡܢܬܐ ܕܝܘܟܘܢ ܝܕܥܢ ܗܘܐ ܠܗ ܒܣ ܕspeech ܕܐܕܝܘܡ ܩܕ ܐܕܝܐ ܫܡܝܥܐ ܠܢ، ܘܗܕܟܐ speech ܩܕ ܡܘܓܪ ܒܫܘܪܐ، ܗܕܟܐ speech ܡܕܝܢܬܐ ܕܝܢ ܒܘܫ ܡܙܝܕܝ ܠܗ ܥܠ ܬܫܥܝܬܢ ܘܡܠܬܢ ܩܕ ܡܘܓܪ ܒܫܘܪܐ ܐܚܢܢ ܟܡܐ ܟܐ ܡܨܚ ܝܠܦܚ ܡܢ ܗܕܟܐ speech. ܪܒܐ ܨܦܝܝ، ܒܣܝܡܬܐ ܪܒܐ. ܗܠܒܬ ܗܕܟܐ ܡܡܠܠܐ، lectures، ܪܒܐ ܐܢܢܩܝܐ ܝܢܐ ܩܐ ܒܢܝ̈ ܐܘܡܬܢ ܩܕ ܫܪܟܝ ܒܝܗ ܘܡܝܬܝ ܝܠܗ ܥܡ ܩܕ ܝܠܦܝ ܘܗܘܐ ܠܗ ܗܘ ܫܘܗܪܐ ܒܬܫܥܝܬܢ ܓܢܒܪܬܐ، ܕܟܡܐ ܡܢܕܝܢ̈ܐ ܓܢܒܪ̈ܐ ܥܒܝܕܚ. ܡܢ ܚܙܚ ܟܡܐ ܒܥܘܡܩܐ ܐܢܐ professors ܒܝܠܦܐ ܝܢܐ ܒܣ ܬܫܥܝܬܢ، ܒܚܙܝܐ ܝܢܐ ܟܡܐ ܝܠܗ administration ܕܝܗ ܪܒܐ ܥܡܘܩܬܐ ܘܪܒܐ sophisticated. ܪܒܐ ܐܢܫ̈ܐ ܢܗܝܪ̈ܐ ܝܗܘܘ ܘܬܚܡܘܢܐ ܒܥܘܡܩܐ ܡܢ ܡܓܕ ܝܠܗ civilization، ܡܪܕܘܬܐ. ܡܢܕܝ ܩܕܡܝܐ ܐܘܐ ܡܢܕܝ ܐܢܢܩܝܐ ܝܠܗ، ܘܡܢܕܝ ܬܪܝ ܝܠܗ ܐܘܦ ܝܠܗ ܚܕ ܝܗܒܠܬܐ ܕܠܒܐ ܩܐ ܐܢܐ ܪ̈ܒܝܐ، ܐܢܐ professors، ܐܢܐ ܕܥܒܕܐ ܝܢܐ ܒܘܨܝܐ، research، ܕܦܠܚܐ ܝܢܐ ܓܘ ܚܩܠܐ ܕܠܐ ܝܢܐ ܪܒܐ ܡܢܬܝܢ̈ܐ ܗܠܒܬ، ܝܥܢܝ ܡܢ ܟܣܦܐ ܓܒܐ، ܠܐ ܝܢܐ ܡܐܟ ܕܟܬܘܪ̈ܐ ܝܢ ܐܚܪ̈ܢܐ ܕܡܨܝ ܥܒܕܝ ܙܘܙ̈ܐ ܨܦܝܝ. ܐܚܟܝ ܥܒܕܘܢ ܐܘ ܫܘܠܐ ܣܒܒ ܡܚܒܝ ܠܗ، ܢܦܝܠܐ ܝܢܐ ܒܚܘܒܐ ܡܢ ܬܫܥܝܬܐ ܕܝܢ. ܝܠܗ واجب ܕܝܢ ܩܕ ܝܗܒܚ ܠܗܘܢ ܠܒܐ ܠܐܘ ܫܘܠܐ ܥܒܕܐ ܝܢܐ، ܘܐܡܪܚ ܠܗܘܢ ܫܒܘ ܘܒܥܝܚ ܒܘܫ ܙܘܕܐ ܦܠܚܝܬܘܢ، ܝܗܒܚ ܠܗܘܢ ܚܕܟܡܐ ܐܘܦ ܡܢܗܪܬܐ ܒܣ ܕܝܢ ܕܐܕܝܘܡ ܝܘܡܐ. ܪܒܐ ܡܢܗ ܚܫܒܝ ܦܪܝܩܚ. ܡܢ ܒܚܙܝܐ ܝܢܐ ܐܕܝܘܡ ܒܚܝܐ ܝܘܚ ܘܒܝܕܥܝܐ ܝܘܚ ܓܢ ܐܬܘܪ̈ܝܐ، ܚܕ ܡܢܕܝ ܐܚܪܢܐ ܒܪܝܐ ܝܠܗ ܓܘܗ. ܡܢ ܗܕܟ ܐܢܢܩܝܬܐ ܠܬܪܝ ܓܒܢ̈ܐ، ܩܬܢ ܐܘܦ ܩܬܝܗܝ، ܝܠܗ ܫܩܠܬܐ ܘܝܗܒܠܬܐ. ܒܣܝܡܐ ܪܒܐ ܡܝܩܪܐ ܦܝܪܣ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܐ ܝܘܚ ܥܡ ܡܕܒܪܢܬܐ ܕܣܝܥܬܐ ܕܘܝܠܝܡ ܕܢܝܐܝܠ. ܫܠܡܐ ܠܘܟܘܢ ܕܟܬܘܪ ܐܪܝܢ. ܫܠܡܐ ܠܟܝ، ܟܝܦܚ ܕܐܟܝ ܝܠܗ؟ ܒܣܝܡܐ ܪܒܐ. ܕܐܟܝ ܡܘܚܒܐ ܠܘܟܘܢ ܐܗܐ speech ܕܐܕܝܘܡ؟ ܪܒܐ ܡܘܚܒܐ ܠܝ، ܪܒܐ ܡܠܦܢܬܐ ܝܗܘܐ. ܒܥܝܢ ܗܘܐ ܒܩܪܢ ܗܘܐ ܡܢܘܟܘܢ ܒܣ ܕܐܢܢܩܝܘܬܐ ܕܐܢܫ̈ܐ ܩܕ ܡܘܓܪ ܒܐܬܝܐ ܝܢܐ ܘܫܪܘܟܐ ܝܢܐ ܓܘ ܗܕܟܐ ܥܕܢܬ̈ܐ، ܘܐܢܢܩܝܘܬܐ ܕܓܝܠܢ ܩܕ ܟܡܐ ܟܐ ܡܨܝ ܓܪܓ ܐܬܝ ܘܫܪܟܝ ܘܫܡܥܝ ܥܠ ܕܐܢܝ ܗܕܟܐ speech. ܐܢܐ ܪܒܐ ܚܕܝ ܠܝ ܐܕܝܘܡ ܚܙܐ ܠܝ ܩܕ ܒܘܫ ܙܘܕܐ ܓܝܠܐ ܝܬܝܒܐ ܓܘ ܕܐܗܐ ܚܘܪܙܐ ܗܠ ܕܥܒܪ. ܐܝܬ ܠܝ ܗܝܒܝ ܩܕ ܚܦܛܝܬܘܢ ܒܘܫ ܙܘܕܐ ܓܝܠܐ ܐܬܝ ܫܪܟܝ. ܪܒܐ ܐܢܢܩܝܬܐ ܝܠܗ ܩܐ ܟܠ ܗܕܡ̈ܐ ܕܐܗܐ ܡܕܝܢܬܐ ܐܬܘܪܝܐ ܐܬܝ ܓܘ ܗܕܟܐ ܚܘܪܙܐ ܫܪܟܝ، ܝܠܦܝ ܒܘܬ ܓܢܒܪܘܬܐ ܕܐܒܗ̈ܬܢ. ܐܘܦ ܙܐ ܐܢܝ ܗܡܙܡܢ̈ܐ ܝܕܥܝ ܒܣ ܕܐܬܘܪ̈ܝܐ ܕܐܕܝܘܡ ܩܕ ܒܚܝܐ ܝܢܐ، ܚܝܐ ܝܢܐ ܘܒܐܬܝܐ ܝܢܐ ܫܪܘܟܐ ܝܢܐ ܘܐܝܬ ܠܗܘܢ ܚܘܒܐ ܩܐ ܐܒܗ̈ܐ، ܩܐ ܬܫܥܝܬܐ. ܒܣܝܡܐ ܪܒܐ. ܡܘܓܪ ܬܚܡܘܢܐ ܝܬܘܢ ܒܣ ܕܐܗܐ speech ܐܕܝܘܡ، ܒܚܫܒܐ ܝܬܘܢ ܚܕ ܡܘܟܬܢܝ ܡܐܟ highlight ܩܕ ܓܘܒܝ ܠܢ ܡܢ ܕܐܗܐ speech ܡܘܕܝ ܝܗܘܐ؟ ܐܢܐ highlight ܩܕ ܐܢܐ ܓܘܒܝܐ ܠܝ ܐܗܘܐ ܩܕ ܣܒܒ ܩܕ ܐܬܘܪ̈ܝܐ ܡܨܝܐ ܗܘܘ ܚܕ ܡܠܟܘܬܐ ܚܕܟܐ ܓܘܪܬܐ ܬܓܒܪܝ ܗܘܘ ܠܗ، ܒܘܬ ܕܐܝܐ ܝܗܘܐ ܩܕ ܐܝܬ ܗܘܐ ܠܗܘܢ ܚܕ administrative system ܪܒܐ ܓܢܒܪܐ، ܪܒܐ ܡܘܪܝܙܐ، ܘܐܗܐ system ܠܐ ܗܪ ܐܚܟܝ ܓܘ ܡܠܟܐ ܘ administration ܕܡܠܟܘܬܐ ܐܝܬ ܗܘܐ، ܐܝܢܐ ܓܘ ܟܠ province ܗܪ ܗܘ system ܦܝܫܐ ܗܘܐ ܡܘܦܠܚܐ. ܗܕܟܐ ܩܕ ܚܕ system ܝܗܘܐ ܪܒܐ ܡܘܪܝܙܐ ܘܡܨܝܐ ܗܘܐ ܩܕ ܡܠܟܐ ܡܨܝܐ ܗܘܐ control ܥܒܕ ܗܘܐ ܠܗܘܢ ܟܠ ܐܢܝ province ܦܪ̈ܝܫܐ ܦܪ̈ܝܫܐ ܩܕ ܬܚܘܬ ܡܠܟܘܬܗ ܗܘܐ. ܒܣܝܡܐ ܪܒܐ ܕܟܬܘܪ ܐܪܝܢ، ܗܘܝܬܘܢ ܒܣܝܡ̈ܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܐ ܝܘܚ ܥܡ ܡܝܩܪܐ ܣܒܝܢ ܡܢ ܐܬܪܐ ܕܟܢܕܐ. ܒܫܝܢܐ ܐܬܝܬܘܢ. ܒܣܝܡܬܐ، ܡܪܣܝ. ܡܝܩܪܐ ܣܒܝܢ، ܒܥܝܢ ܗܘܐ ܒܣ ܕܗܡܙܡܬܐ ܕܐܕܝܘܡ ܡܢܘܟܘܢ ܒܩܪܢ ܗܘܐ، ܒܥܝܢ ܗܘܐ ܚܙܝܢ ܗܘܐ ܕܐܟܝ ܚܙܝܐ ܠܘܟܘܢ ܘܐܢܢܩܝܘܬܐ ܕܐܬܝܬܐ ܘܫܪܟܬܐ ܓܘ ܐܕܟܐ ܚܘܪܙܐ. ܐܗܐ برنامج ܪܒܐ ܨܦܝܝ ܥܒܝܪܗ. ܐܗܐ ܣܦܪܢ ܩܕܡܝܬܐ ܝܗܘܐ ܩܕ ܐܬܐ ܠܝ، ܚܙܝܐ ܠܝ ܗܕܟܐ. ܘhonestly ܪܒܐ interesting ܝܗܘܐ. ܥܠ ܚܕ part ܕconcept ܕhistorian, our history، ܪܒܐ interesting، ܪܒܐ ܨܦܝܝ perspective ܡܘܚܙܝܐ ܝܢܐ. ܡܘܓܪ دكتور ܐܢܘܒܠ ܥܒܕܝܫܘܥ ܩܡ ܬܡܝܪܐ ܗܘܐ، ܪܒܐ ܓܗ̈ܐ، you know، we، ܡܚܣܘܪܐ، we pride ourselves ܒܡܠܟܢ، ܒܗܘ ܚܝܠܐ ܩܕ empire ܐܢ ܐܝܬ ܗܘܐ ܠܗ. ܐܢ ܐܗܐ ܣܦܪ ܪܒܐ ܨܦܝܝ emphasize ܥܒܕܐ ܝܠܗ ܥܠ ܚܝܠܐ ܕbureaucracy ܕܡܠܬܢ، ܗܘ ܓܘܪܐ ܩܕ administrative processes ܩܕ ܐܝܬ ܗܘܐ ܠܗܘܢ ܪܒܐ ܚܝܠܢܐ ܗܘܐ، ܐܗܐ ܪܒܐ ܨܦܝܝ ܝܘܠܦܢܐ ܗܘܐ ܩܐ ܟܠܢ. ܐܢܫ̈ܐ ܪܒܐ ܙܝܕܐ ܝܢܐ، ܨܦܝܝ ܝܢܐ ܕܟܐ ܝܬܝܒܐ. So it was a good experience. Yeah. ܒܣܝܡܐ ܩܕ ܐܬܝܬܘܢ. ܚܕ ܒܘܩܪܐ ܒܥܝܢ ܗܘܐ ܒܩܪܢ ܗܘܐ، ܕܐܟܝ ܒܚܙܝܐ ܝܬܘܢ ܐܢܝ programs ܩܕ ܠܐܟܐ ܝܢܐ ܘܥܒܝܬܘܢ compare ܥܒܕܐ ܡܢ ܟܢܕܐ؟ ܡܢܕܪܫ ܐܢܐ ܓܘ ܟܢܕܐ ܗܕܟܐ ܪܒܐ ܦܪܣܬ ܠܝܬ ܠܢ. ܐܝܢܐ ܟܡܐ ܕܗܘܝ ܠܢ ܗܕܟܐ ܪܒܐ interesting ܗܘܐ ܠܗ. ܐܢܫܐ ܒܘܫ ܙܘܕܐ ܡܠܝܦܐ ܝܠܗ ܒܙ ܡܠܬܐ ܕܓܢܗ، history or not, if you enjoy history, this is something worth pursuing and listening to. So it's a very different perspective that you get. ܐܝܡܢ ܓܘ ܕܐܢܝ lectures ܡܬܝ، so. ܗܘܝܬܘܢ ܪܒܐ ܒܣܝܡܐ ܩܐ ܥܕܢܘܟܘܢ، ܒܣܝܡܐ ܪܒܐ. ܕܐܘܡܬܐ ܡܘܚܒ̈ܐ، ܐܕܝܐ ܝܘܚ ܥܡ ܪܒܝ ܩܫܐ ܫܡܘܐܝܠ ܚܢܓܠܕܝ، ܒܫܝܢܐ ܐܬܝܬܘܢ. ܒܣܝܡܐ ܪܒܐ، ܗܘܝܬܘܢ ܒܣܝܡܐ. ܪܒܝ ܩܫܐ، ܒܥܝܢ ܗܘܐ ܒܩܪܢ ܗܘܐ ܡܢܘܟܘܢ ܒܣ ܕܚܘܪܙܐ ܕܐܕܝܘܡ، ܘܕܐܟܝ ܚܙܝܐ ܠܘܟܘܢ ܐܗܐ speech، ܟܡܐ ܒܚܫܒܐ ܝܬܘܢ ܗܘܐ ܡܪܐ ܕܝܘܬܪܢܐ ܝܗܘܐ ܩܬܢ؟ ܐܗܐ ܠܐ ܝܗܘܐ ܓܗܐ ܩܕܡܝܬܐ، ܐܢܐ ܐܚܟܝ ܚܕ ܡܢܗ ܒܚܫܒܢ ܡܣܒܢ ܒܝܕ ܟܠ ܫܘܪܟܐ ܝܘܢ، ܗܡ ܐܢܝ ܩܕ ܓܘ Berkeley ܝܗܘܐ ܘܐܢܝ ܩܕ ܠܐܟܐ ܓܘ ܫܘܬܦܘܬܐ ܒܬ ܝܠܗ، ܪܒܐ ܡܠܦܢ̈ܐ ܝܢܐ. ܐܢܫܐ ܥܕܢ ܒܚܙܝܐ ܝܠܗ ܓܢܗ ܡܢ ܚܦܐ ܝܠܗ ܩܕ ܐܚܪ̈ܢܐ ܢܘܟܪ̈ܝܐ ܒܘܬ ܬܫܥܝܬܐ ܕܝܢ، ܒܘܬ ܐܒܗ̈ܬܢ ܪܒܐ ܒܘܫ ܨܦܝܝ ܒܝܕܥܝܐ ܝܢܐ، ܗܠ ܕܐܚܢܢ ܘܠܐ ܝܠܗ ܗܘܝܢ ܡܠܦܢ̈ܐ، ܠܐ ܝܠܗ ܗܘܝܢ ܦܪܣܬܐ ܩܕ ܥܒܕܚ ܓܘ ܟܠ ܚܕ ܥܕܢܐ ܡܢ ܕܐܢܝ ܟܢܘܫ̈ܐ ܩܕ ܐܚܢܢ ܗܘܝܢ ܝܠܗ ܚܕ ܡܢܕܝ ܚܕܬܐ، ܝܥܢܝ ܚܕ ܝܘܦܐ ܚܕܬܐ ܡܢ ܬܫܥܝܬܐ ܕܝܢ ܦܝܫܐ ܝܠܗ ܡܘܩܪܒܐ. ܘܟܡܐ ܨܦܝܝ ܒܬ ܗܘܝܐ ܗܘܐ ܩܕ ܐܢܫܐ ܚܙܐ ܒܘܫ ܙܘܕܐ ܡܢ ܕܐܢܝ ܚܘܪܙܐ ܦܝܫܐ ܝܢܐ ܡܘܬܒܐ ܒܘܫ ܙܘܕܐ ܡܢ ܒܢܝ̈ ܡܠܬܢ. ܡܚܣܢ ܓܝܢܐ ܠܐܬܝ ܫܪܝܟܐ ܘܠܐ ܝܢܐ ܒܐܬܝܐ، ܘܢܝܚܐ ܦܝܫܐ ܝܢܐ ܡܘܢܫܝܐ، ܒܝܬ ܥܬܝܩ̈ܐ ܕܕܘܢܝܐ ܡܠܝܐ ܝܢܐ ܡܢ ܡܢܕܝܢ̈ܐ ܕܝܢ، ܩܕ ܟܪܡܐ ܬܘܝܠܗ ܒܚܙܝܐ ܝܘܚ ܕܐܟܝ ܗܪ ܐܕܝܘܡ ܝܘܡܐ، system ܕܩܕ ܡܠܟܘ̈ܬܐ ܕܝܢ ܡܘܬܒܐ، ܕܐܟܝ ܡܪܐ ܟܪܒܐ ܝܠܗ ܘܐܢܐ ܐܕܝܐ ܒܩܘܢ ܘܐܡܪܢ ܗܘܐ ܐܚܢܢ ܐܢ ܐܝܬ ܗܘܐ ܠܢ ܚܕ ܩܐ ܛܘܦܣܐ ܫܡܫ، ܡܨܪ̈ܝܐ ܙܐ ܐܝܬ ܗܘܐ ܠܗܘܢ ܪܐ، ܐܢܝ ܙܐ ܐܠܗܐ ܕܫܡܫܐ ܐܝܬ ܗܘܐ ܠܗܘܢ. ܕܐܟܝ ܐܢܐ ܠܘܝܕܐ ܠܗ ܟܪܡܘܬܢܐ، ܝܐ ܒܘܦܣܐ ܩܕ ܦܝܪܙ ܐܡܝܪܗ، ܕܐܟܝ ܥܪ̈ܒܝܐ ܐܝܬ ܠܗܘܢ ܐܝܢܐ ܕܐܢܝ ܢܩܒ̈ܐ ܕܝܢ ܐܘܪܙܐ ܝܠܗ. ܚܘܒ ܐܢܝ ܡܢܕܝܢ̈ܐ ܕܩܪܢܬܐ ܝܠܗ ܐܢܫܐ ܝܕܥ ܠܗܘܢ ܘܗܘܝ ܒܣܝܡܐ ܓܢܬ̈ܐ ܩܕ ܐܝܟ ܕܐܗܐ ܦܪܘܦܣܘܪ ܡܝܟܪ ܩܕ ܐܬܐ ܠܗ ܐܗܐ ܡܘܩܪܒܐ ܠܗ. ܐܝܢܐ ܕܡܓܕ ܡܠܦܢ̈ܐ ܝܢܐ ܘܟܠ ܣܦܪ ܥܝܢܐ ܕܐܢܫܐ ܦܬܚܐ ܝܢܐ ܚܕ ܝܘܦܐ ܚܕܬܐ ܡܢ ܬܫܥܝܬܐ ܕܝܢ ܒܝܠܦܐ ܝܘܚ ܐܚܢܢ. ܒܣܝܡܐ ܪܒܐ. ܒܣܝܡܐ ܩܐ ܡܪܝܙܝܬܘܟܘܢ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܐ ܝܘܚ ܥܡ ܡܕܒܪܢܐ ܕܫܘܬܦܘܬܐ ܓܫܬܘܢ ܕܥܒܪ، ܘܚܕ ܡܢ ܗܕܡ̈ܐ ܕܦܐܘܐ ܡܪܕܘܬܢܝܐ ܕܘܝܠܝܡ ܕܢܝܐܝܠ. ܡܝܩܪܐ ܐܠܦܘܢܣ، ܒܫܝܢܐ ܐܬܝܬܘܢ. ܗܘܝܬܘܢ ܒܣܝܡ̈ܐ، ܕܝܪܢ ܡܢܬܐ. ܒܣܝܡܐ ܩܐ ܫܪܟܬܘܟܘܢ ܘܒܥܝܢ ܗܘܐ ܟܡܐ ܒܘܩܪ̈ܐ ܡܢܘܟܘܢ ܒܩܪܢ ܗܘܐ، ܕܐܟܝ ܚܙܝܐ ܠܘܟܘܢ ܗܡܙܡܬܐ ܕܐܕܝܘܡ؟ ܗܡܙܡܬܐ ܕܐܕܝܘܡ ܬܪܘܨܐܝܬ ܪܒܐ ܥܡܩܐ ܗܘܐ. ܣܒܒ ܪܒܐ ܦܪ̈ܨܘܦܐ ܚܕܟܐ ܐܝܬܢ ܩܕ ܚܕܟܐ ܣܚܣܝ ܘܦܠܬܫܝ ܥܒܪܝ ܓܘ ܥܘܡܩܐ ܕܗܘ ܡܢܕܝ ܕܒܥܝܐ ܝܢܐ ܝܠܦܝ ܘܡܕܥܝ ܠܗ ܩܐ ܟܠܗ. ܣܒܒ ܐܢܝ ܟܠܗ ܡܠܦܬܐ ܕܠܘܚ̈ܐ ܡܫܟܘܚܐ ܝܢܐ. ܐܝܬܢ ܕܘܟܢ̈ܐ ܩܕ ܫܫܠܝܬ̈ܐ ܕܒܝܠ ܕܐܢܝ ܠܘܚ̈ܐ ܩܛܝܥܐ ܝܢܐ. ܐܝܢܐ ܗܘܐ ܒܣܝܡܐ دكتور ܠܘܟܘ ܩܕ ܐܝܟܐ ܕܗܘܝܐ ܝܠܗ ܡܫܟܘܚܐ ܝܠܗ ܐܢܝ ܝܘܣܘܪ̈ܐ ܘܒܣܝܪܐ ܝܠܗ ܒܥܘܕܠܐ ܘܪܒܐ ܨܦܝܝ ܐܗܐ ܡܢܕܝ ܐܕܝܘܡ ܗܘܓܐ ܠܗ. ܗܠܒܬ ܐܝܬܢ ܣܚܣܝܢ̈ܐ ܐܚܪ̈ܢܐ ܩܕ ܡܩܪܝܢ̈ܐ ܕܬܫܥܝܬܐ ܝܢܐ ܓܘ ܒܝܬ ܨܘܒܐ ܦܪܝܫܐ ܕܪܒܐ ܡܫܡܗ̈ܐ ܕܕܘܢܝܐ. ܟܠ ܚܕ ܚܕ ܣܗܡܐ ܡܢ ܬܫܥܝܬܐ ܕܝܢ ܝܠܝܦܐ ܝܠܗ ܘܥܠܘܗ ܣܚܣܘܝܐ ܝܠܗ. ܘܥܠܬܐ ܕܚܕܘܬܐ ܝܠܗ ܩܕ ܐܚܢܢ ܐܝܬܠܢ ܐܢܫ̈ܐ ܩܕ ܟܠܗ ܐܘܓܪܐ ܕܐܘܦܣܐ ܕܒܥܝܐ ܝܢܐ. ܘܚܕܟܡܐ ܡܢܝܗܝ ܫܘܪܝܐ ܝܢܐ ܒܐܚܟܝ ܩܕ ܫܩܠܝ ܚܕ ܕܪܓܐ، ܐܝܢܐ ܚܪܬܐ ܡܒܝܘܢܐ ܝܠܗ، ܡܚܙܘܝܐ ܝܠܗ ܡܢ ܗܡܙܡܬܗ، ܡܢ ܨܚܨܝܬܗ ܒܘܬ ܕܐܢܝ ܡܢܕܝܢ̈ܐ ܩܕ ܟܡܐ ܦܝܠܐ ܝܢܐ ܒܚܘܒܐ ܒܕܐܗܐ ܬܫܥܝܬܐ ܥܬܝܩܬܐ. ܣܒܒ ܟܡܐ ܕܒܘܫ ܙܘܕܐ ܨܚܨܘܝܐ ܝܢܐ، ܒܘܫ ܒܝܕܥܝܐ ܝܢܐ ܟܡܐ ܥܡܩܐ ܗܘܐ، ܟܡܐ system ܐܝܬ ܗܘܐ ܠܗ ܦܪܝܫܐܝܬ، ܩܕ ܡܝܩܪܐ ܠܘܟܘ، ܕܟܬܘܪ ܠܘܟܘ ܗܘܡܙܡ ܠܗ ܒܘܬ system ܕadministration. ܩܕ ܪܒܐ ܓܗ̈ܐ ܥܕܝܕܐ ܓܘ ܕܘܢܝܐ ܒܚܙܝܐ ܝܘܚ ܚܕ ܡܢܝܢܐ ܓܘܪܐ ܕܐܬܪ̈ܘܬܐ ܒsystem tribal ܦܠܚܢܐ ܝܢܐ، ܡܝܢܐ ܚܕ ܫܒܛܐ ܟܠܗ ܐܬܪܐ ܡܚܕܘܪܐ ܠܗ. ܐܝܢܐ ܬܡܐ ܐܝܬ ܗܘܐ ܠܗ ܚܕ، ܓܘ ܐܬܘܪ ܥܬܝܩܬܐ، ܚܕ system ܐܝܬ ܗܘܐ ܡܢ ܠܥܠ، ܡܢ ܡܠܟܐ ܒܨܠܝܐ ܗܘܐ ܗܠ ܐܠܬܚ ܘܐܢܫܐ ܒܘܫ ܕܪܓܐ ܐܠܬܚ ܓܘ administration. ܟܠ ܚܕ ܐܝܬ ܗܘܐ ܠܗ ܡܫܬܐܠܢܘܬܐ ܕܓܢܗ، ܟܠ ܚܕ ܒܝܕܥܝܐ ܗܘܐ ܡܘ ܒܬ ܥܒܕ، ܩܡܝ ܒܬ ܡܕܥ ܝܢ report ܥܒܕ، ܘܡܢ ܡܝ ܒܬ ܫܩܠ order. ܐܟܐ ܡܢܕܝ ܝܠܗ ܩܕ ܐܕܝܐ ܟܐ ܗܘܝܐ ܓܘ ܕܪܐ ܕ20 ܒܚܙܝܐ ܝܘܚ ܓܘ ܐܬܪ̈ܘܬܐ، ܐܝܢܐ ܗܡܙܘܡܐ ܝܘܚ ܒܘܬ 400 ܫܢ̈ܐ ܡܢ ܩܕܡ ܡܫܝܚܐ، 600 ܫܢ̈ܐ ܡܢ ܩܕܡ ܡܫܝܚܐ، ܩܕ ܐܗܐ system ܟܡܐ ܨܦܝܝ ܦܝܫܐ ܗܘܐ ܡܫܘܬܣܐ، ܘܕܐܟܝ ܟܐ ܐܙܠ ܗܘܐ ܠܩܕܡܐ، ܘܟܠ ܩܕ ܓܘܗ ܝܗܘܐ، ܟܐ ܢܛܪܝ ܗܘܘ ܠܗ ܕܘܟܐ ܓܢܗ، ܫܘܦܐ ܓܢܗ، ܘܕܪܓܐ ܓܢܗ، ܩܕ ܫܘܠܐ ܨܦܝܝ ܐܙܠ ܗܘܐ ܠܩܕܡܐ. ܘܡܠܟܐ ܕܘܙܐ ܠܥܠ ܡܢ ܟܠ ܗܘܐ، ܐܝܢܐ ܐܝܬ ܗܘܐ ܡܢܗ ܐܠܬܚ ܩܕ ܒܨܠܝܐ ܗܘܐ ܗܠ ܡܛܝܐ ܥܠ ܕܗܘ ܦܠܫܐ ܕܩܕ ܓܘ ܦܠܫܐ ܒܪܫܐ ܝܠܗ، ܐܘܢ ܙܐ ܩܕ ܓܘܪܐ ܕܡܢܗ ܬܢܘܝܐ ܝܠܗ ܡܘܩܘܦܐ ܡܠܗ ܗܪ ܗܕܟܐ ܒܐܬܝܐ ܒܣܝܩܐ ܗܘܐ ܗܠ ܡܛܝܐ ܗܘܐ ܠܡܠܟܐ. ܘܐܗܐ ܗܘܐ ܩܕ ܗܘ system ܦܠܝܚܐ ܝܠܗ ܘܐܕܝܐ ܒܚܙܝܐ ܝܘܚ ܩܕ ܙܘܕܐ ܒܨܘܪܐ ܓܘ ܟܠ ܐܬܪ̈ܘܬܐ ܡܘܪܕܢ ܐܗܐ system ܐܝܬܢ. ܐܝܬ ܬܢܚ، 3000 ܫܢ̈ܐ ܡܢ ܩܕܡ ܐܕܝܐ، ܐܗܐ ܡܢܕܝ ܡܘܦܠܚܐ ܝܢܐ، ܐܝܐ ܚܕ ܫܘܗܪܐ ܝܠܗ ܩܐ ܐܢܫ̈ܐ ܥܠܡܐ ܕܝܢ ܩܐ ܐܘܡܬܢ، ܩܕ ܚܕ ܗܕܟܐ ܡܕܒܪܢܘܬܐ ܬܩܝܠܬܐ ܘܡܘܪܝܙܬܐ ܐܝܬ ܗܘܐ ܩܕ ܐܬܪܐ ܡܚܕܪܐ ܗܘܐ ܠܗ. ܡܝܩܪܐ ܐܠܦܘܢܣ، ܚܕ ܒܘܩܪܐ ܐܝܬ ܗܘܐ ܠܝ ܡܢܘܟܘܢ ܒܣ ܕܫܪܟܬܐ ܕܐܢܫ̈ܐ. ܐܕܝܘܡ ܐܝܬ ܗܘܐ ܠܢ ܚܕ ܡܢܝܢܐ ܓܘܪܐ ܡܢ ܐܢܫ̈ܢ ܩܕ ܫܘܪܟܐ ܗܘܐ ܩܐ ܕܐܗܐ ܚܘܪܙܐ. ܟܡܐ ܒܚܙܝܐ ܝܬܘܢ role ܕܫܪܟܬܐ ܕܐܢܫ̈ܐ ܓܘ ܗܕܟܐ ܚܘܪܙܐ ܘܒܘܫ ܙܘܕܐ ܬܢܚ ܓܝܠܐ ܓܘ ܫܪܟܬܐ ܕܐܢܝ ܚܘܪܙܐ، ܟܡܐ ܟܐ ܡܨܐ ܗܝܪܢܬܐ ܗܘܝܐ ܩܐ ܕܝܢ ܩܕ ܡܨܚ ܒܘܫ ܐܝܬܘܬܢ ܚܡܚ ܠܗ ܘܐܝܬܩܢ ܬܫܥܝܬܢ ܚܡܚ ܠܗ؟ ܐܢܢܩܝܘܬܐ ܕܫܪܟܬܐ ܕܥܠܡܐ ܒܕܐܗܐ ܦܨܠܐ، ܩܕܡܝܬܐ ܗܘ ܗܡܙܡܢܐ ܩܕ ܒܐܬܝܐ ܝܠܗ ܠܐܟܐ، ܠܒܗ ܪܒܐ ܒܫܚܢܐ ܝܠܗ ܒܕܗܘ ܫܘܠܐ ܕܩܕ ܥܒܝܕܗ ܝܠܗ. ܘܒܘܫ ܙܘܕܐ ܒܪܫܐ ܝܠܗ ܒܬܪܗ. ܥܕܢܐ ܕܒܚܙܝܐ ܝܠܗ ܫܡܥܢ̈ܐ ܪܒܐ ܒܩܘܪܐ ܝܢܐ ܘܒܥܝܐ ܝܢܐ ܝܕܥܝ، ܝܥܢܝ ܐܝܩܪܐ ܡܬܒܝ ܝܢܐ ܥܠ ܕܗܘ ܫܘܠܐ ܕܩܕ ܥܒܝܕܗ ܝܠܗ. ܝܥܢܝ ܒܘܫ، ܗܢܐ ܐܝܟ ܬܢܚ English ܐܡܪܢ encourage ܒܥܝܢܐ، ܒܚܦܛܐ ܝܢܐ ܩܕ ܐܗܐ ܫܘܠܐ ܐܙܠ ܩܕܡܐ. ܬܪܝ، ܐܚܢܢ ܪܒܐ ܓܪܓ ܣܢܕܚ ܠܗܘܢ ܣܒܒ ܓܘ ܕܘܢܝܐ ܕܐܕܝܐ ܐܝܬܢ ܚܕܟܡܐ ܫܘܬܐܣ̈ܐ، ܝܥܢܝ ܒܝܬ ܨܘܒܐ، ܝܐ ܚܕܟܡܐ research institutions ܩܕ ܐܢܝ ܫܘܠܢ̈ܐ ܒܥܒܕܐ ܝܢܐ. ܘܟܡܐ ܕܐܚܢܢ ܐܬܚ ܫܡܥܚ، ܐܢܝ ܒܘܫ ܙܘܕܐ ܒܝܕܥܝ ܩܕ ܟܡܐ ܐܚܢܢ ܩܐ ܕܐܗܐ ܫܘܠܐ ܚܕ ܛܝܡܐ ܓܘܪܐ ܡܬܒܝ ܝܘܚ، ܩܕ ܗܘ ܛܝܡܐ ܒܥܝ ܣܒܒ ܐܢܝ ܙܐ ܒܘܫ ܒܥܝ ܦܠܚܝ، ܒܘܫ ܦܬܚܝ ܠܗ ܐܘܪܚܐ ܕܨܚܨܝܬܐ. ܘܡܢܕܝ ܐܚܪܢܐ ܝܠܗ ܩܕ ܥܕܢܐ ܒܚܙܝܐ ܝܢܐ ܐܢܫ̈ܐ ܒܫܡܥܐ ܝܢܐ، ܠܒܐ ܪܒܐ ܒܘܫ ܒܫܚܢܐ ܝܠܗ، ܘܡܨܝܐ ܝܢܐ funds ܫܩܠܝ ܩܐ ܕܐܢܝ research ܡܢ ܕܘܟܢ̈ܐ ܦܪ̈ܝܫܐ. ܐܚܢܢ ܓܢܢ ܚܕܟܡܐ ܙܒܘܢ̈ܐ ܝܘܚ ܠܐ ܡܨܚ ܗܝܪܚ ܠܗܘܢ، ܐܝܢܐ ܐܢܝ ܝܥܢܝ funds ܩܕ ܒܫܩܠܐ ܝܢܐ ܐܗܐ research ܒܪܫܐ ܝܠܗ ܩܕܡܐ ܣܒܒ ܚܪܓܐ ܐܝܬ ܠܗܘܢ ܓܪܓ ܐܙܠܝ ܐܬܝ، ܐܢܝ ܟܐܦ̈ܐ ܨܚܨܝ ܠܗܘܢ، ܫܩܠܝ ܡܢܗ، ܐܙܠܝ ܥܠ museum ܦܪ̈ܝܫܐ ܦܪ̈ܝܫܐ ܕܕܘܢܝܐ، ܣܒܒ ܟܠ ܚܕ ܩܛܥܐ ܡܢ ܕܐܗܐ ܬܫܥܝܬܐ ܕܐܕܝܘܡ ܦܝܫܬܐ ܬܘܢܝܬܐ ܡܢ ܓܘ ܚܕ museum ܡܘܫܟܚܘܠܗ. ܚܕܟܡܐ ܝܢܐ ܓܘ ܟܬܒ̈ܐ ܡܘܬܒܐ ܝܢܐ، ܐܝܢܐ ܚܕܟܡܐ ܡܢܗ ܒܥܝܐ ܝܢܐ ܗܘ ܩܛܥܐ ܐܨܠܝܐ ܚܙܝ ܠܗ، ܟܠܗ ܢܩܫܝܐ ܒܘܝܕܠܐ ܩܪܝ ܠܗܘܢ ܩܕ ܚܙܝ ܡܛܝ ܥܠ ܥܩܪܐ ܕܗܘ ܡܢܕܝ ܕܩܕ ܒܥܝܐ ܝܢܐ ܝܕܥܝ ܠܗ. ܐܝܬ ܐܝܐ ܪܒܐ ܐܢܢܩܝܬܐ ܝܠܗ ܐܬܝܬܐ ܫܪܟܬܐ ܘܕܒܚܬܐ ܩܐ ܕܐܢܝ ܫܘܬܐܣ̈ܐ ܕܩܕ ܐܗܐ ܫܘܠܐ ܥܒܕܘ ܝܢܐ، ܩܕ ܐܗܐ ܬܫܥܝܬܐ ܕܝܢ ܐܚܢܢ ܓܢܢ ܐܝܬܠܢ ܪܒܐ ܒܨܘܪ̈ܐ ܩܐ ܓܘ ܕܐܗܐ ܚܩܠܐ ܦܠܚܢܐ ܝܢ ܒܩܪܝܐ ܝܢܐ، ܐܝܢܐ ܐܢܢܩܝܬܐ ܝܠܗ ܐܢܝ ܐܢܫ̈ܐ ܣܢܕܚ ܠܗܘܢ ܩܕ ܠܒܝ ܫܚܢ ܒܘܫ ܙܘܕܐ ܦܠܚܝ. ܗܘܝܬܘܢ ܪܒܐ ܒܣܝܡܐ ܩܐ ܥܕܢܘܟܘܢ ܡܝܩܪܐ ܐܠܦܘܢܣ، ܒܣܝܡܐ ܪܒܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܐ ܝܘܚ ܥܡ ܪܫܠ ܝܘܣܦܝܐ، ܡܕܒܪܢܬܐ ܕܫܘܬܦܘܬܐ ܕܣܢ ܗܘܙܐ. ܗܘܝܬܘܢ ܒܣܝܡ̈ܐ ܩܐ ܕܐܗܐ ܚܘܪܙܐ ܫܦܝܪܐ. ܗܘܝܬ ܒܣܝܡܬܐ ܪܒܐ ܡܢܟܐ، ܛܥܢܬܐ ܕܡܢܬܐ ܐܝܬ ܠܝ ܡܢܕܝ ܚܙܝ ܩܕ ܐܗܐ ܡܫܬܐܠܢܘܬܐ ܓܘܪܬܐ ܛܥܢܬܐ ܝܘܬ ܒܚܕܠܟ ܩܐ ܚܘܪܙܐ ܕܐܬܘܪ TV ܕܫܘܬܦܘܬܐ ܕܐܬܘܪ، ܐܢܐ interview ܡܘܪܝܙܐ ܠܟ ܘܗܡܙܡܬܐ ܕܐܕܝܘܡ ܡܡܛܘܝܐ ܝܘܬ ܥܠ ܢܬܐ ܕܐܢܝ ܒܢܝ̈ ܐܘܡܬܢ ܩܕ ܝܬܝܒܐ ܝܢܐ ܓܘ ܒܬܘ̈ܬܐ، ܠܐ ܝܢܐ ܡܨܝܐ ܗܘܝ ܫܪ̈ܝܟܢܐ ܥܡܢ، ܐܝܢܐ ܒܡܨܥܝܐ ܕܐܗܐ ܚܘܪܙܐ ܟܐ ܡܨܝ ܓܘ ܒܬܘ̈ܬܐ ܚܙܝ ܘܝܘܬܪܢܐ ܩܒܠܝ ܘܒܐܢܝ ܙܐ ܗܕܐ ܡܢ ܕܐܗܐ ܚܘܪܙܐ ܕܗܘܐ ܠܗ ܐܕܝܘܡ ܝܘܡܐ ܓܘ ܫܘܬܦܘܬܐ. ܒܣܝܡܬܐ ܪܒܐ. ܕܐܟܝ ܚܙܐ ܠܟ ܫܪܝܟܢܘܬܐ ܕܐܢܫ̈ܐ ܐܕܝܘܡ ܓܘ ܕܐܗܐ ܚܘܪܙܐ؟ ܒܝܕܥܝܐ ܝܘܢ ܚܕ ܣܗܡܐ ܪܒܐ ܡܢ ܒܢܝ̈ ܐܘܡܬܢ ܓܘ ܡܕܝܢܬܐ ܕܣܢ ܗܘܙܐ ܫܘܪܟ ܠܗܘܢ ܐܕܝܘܡ ܡܢܢ. ܕܐܟܝ ܒܚܙܝܐ ܝܘܬ role ܕܐܢܫ̈ܐ ܩܕ ܫܪܘܟܐ ܝܢܐ ܓܘ ܗܕܟܐ ܥܒܘܕܝܬ̈ܐ، ܓܘ ܗܕܟܐ speech، ܡܘ ܓܘܪ ܒܫܘܪܐ ܝܠܗ ܗܕܟܐ ܥܒܘܕܝܬ̈ܐ elevate ܥܒܕܐ ܠܗ ܬܚܡܢܬܐ ܕܝܢ ܒܣ ܕܥܬܝܕܢ، ܒܣ ܬܫܥܝܬܢ، ܡܘ ܓܘܪ ܐܢܐ ܗܕܟܐ speech ܒܫܘܪܐ ܝܢܐ ܗܝܪܝ ܩܡ ܒܢܝ̈ ܐܘܡܬܢ؟ ܒܣܝܡܬܐ ܪܒܐ ܡܢ ܒܘܩܪܟ. ܐܢܐ ܩܕܡܝܬܐ ܐܕܝܘܡ ܚܕܪܝ ܚܕܝܬܢ ܗܘܐ ܣܒܒ ܡܠܝܬܐ ܗܘܐ ܐܘܬܓ، ܐܗܐ ܐܘܬܓ ܕܠܐܟܐ ܓܘܪܬܐ ܐܘܬܓ ܝܠܗ، ܘܡܠܝܬܐ ܗܘܐ ܡܢ ܫܪ̈ܝܟܢܐ ܩܕ ܝܬܝܒܐ، ܨܗܝܐ ܗܘܐ ܩܕ ܝܠܦܝ ܒܘܫ ܙܘܕܐ ܒܘܬ ܬܫܥܝܬܐ ܕܐܘܡܬܐ ܕܓܢܗ. ܡܚܕܝܢܐ ܡܢܕܝ ܝܠܗ ܥܕܢܐ ܒܚܙܝܐ ܝܘܚ ܗܕܟܐ ܫܪܝܟܘܬܐ ܚܝܠܢܬܐ، ܣܒܒ ܒܘܫ ܙܘܕܐ ܥܕܢܐ ܩܐ ܗܕܟܐ ܚܘܪܙܐ ܝܩܘܪܐ ܫܪܝܟܘܬܐ ܒܘܫ ܒܨܘܪܬܐ ܟܐ ܗܘܝܐ. So ܐܢܐ ܐܕܝܘܡ ܒܚܕܝܐ ܝܘܢ ܪܒܐ ܒܢܝ̈ ܐܘܡܬܢ ܚܕܪܝܐ ܫܘܪܟܐ ܗܘܐ ܡܢ ܫܢ̈ܐ ܦܪ̈ܝܫܐ ܦܪ̈ܝܫܐ ܕܗܘܐ ܠܢ ܫܪ̈ܝܟܢܐ ܐܢܫ̈ܐ، ܘܐܢܢܩܝܘܬܐ ܕܐܗܐ ܡܢܕܝ ܪܒܐ ܝܠܗ ܩܕ ܝܕܥܚ ܝܠܦܚ ܒܘܬ ܬܫܥܝܬܐ ܕܕܒܪ ܕܓܢܢ، ܚܕ ܝܘܠܦܢܐ ܥܠܝܐ ܘܝܘܠܦܢܐ ܐܟܕܝܡܝܐ ܗܘܐ ܠܢ. ܚܕ ܝܘܠܦܢܐ ܗܘܐ ܠܢ ܩܕ ܥܕܢܐ ܢܘܟܪܝܐ ܗܡܙܘܡܐ ܝܢܐ ܘܒܩܘܪܐ ܝܢܐ ܒܘܬ ܕܝܢ، ܡܨܚ ܓܘܘܒ ܬܪܘܨܐ ܝܗܒܚ، ܠܐ ܐܚܟܝ ܚܕ ܓܘܘܒ ܡܠܝܐ ܡܢ ܫܘܗܪܐ ܒܛܝܠܐ. ܠܙܡ ܝܠܗ ܐܚܢܢ ܬܫܥܝܬܢ ܪܒܐ ܨܦܝܝ ܝܕܥܚ ܠܗ، ܝܠܦܚ ܠܗ. ܓܘ ܗܡܙܡܢܝ ܙܐ ܐܢܐ ܡܘܕܝ ܠܝ، ܐܢ ܠܐ ܝܕܥܚ ܡܐܝܟܐ ܐܬܝܚ، ܠܐ ܝܕܥܚ ܐܝܟܐ ܒܪܚܫܚ. ܠܙܡ ܝܠܗ ܕܝܕܥܚ ܐܒܗܬܢ ܡܘܕܝ ܡܢܕܝܢ̈ܐ، ܡܘܕܝ contribution ܗܘܝܐ ܠܗ، ܡܘܕܝ ܝܗܒܐ ܝܢܐ ܩܐ ܕܐܗܐ ܬܒܝܠ، ܩܕ ܝܠܦܚ ܡܢ ܕܐܢܝ ܘܐܙܠܚ ܒܕܥܬܝܕ ܐܚܢܢ ܙܐ ܒܘܫ ܙܘܕܐ ܗܘܚ ܫܪ̈ܝܟܢܐ. ܒܣ ܗܘ ܝܘܠܦܢܢ ܓܪܓ ܗܘܝ ܐܟܕܝܡܝܐ ܗܘܐ ܥܠܝܐ. ܫܪܝܟܘܬܐ ܓܘ ܗܕܟܐ ܥܒܘܕܝܬ̈ܐ ܐܝܬ ܠܗ ܐܢܢܩܝܘܬܐ ܣܒܒ ܐܗܐ deliverance، ܐܗܐ ܡܩܪܒܬܐ ܕܐܗܐ ܝܘܠܦܢܐ ܗܘܝܐ ܝܠܗ ܚܕ level ܪܒܐ ܥܠܝܐ. ܘܗܪ ܒܕܗܝ ܥܕܢܐ ܐܢܢܩܝܘܬܐ ܐܝܢܝ ܝܠܗ ܩܕ ܫܘܬܦܘܬܐ ܒܦܪܣܬܐ ܕܐܗܐ ܢܦܩܐ، ܐܗܐ ܩܠܐ، ܐܗܐ ܪܘܚܐ، ܓܪܘܒܐ ܝܠܗ ܒܘܫ ܙܘܕܐ ܡܪܘܚܐ ܠܗ ܩܢܝܬܐ ܕܝܘܠܦܢܐ ܓܘ ܚܩܠܐ ܕAssyriology، ܓܘ ܚܩܠܐ ܕܝܕܥܬܐ ܕܬܫܥܝܬܢ. ܪܒܐ ܐܢܢܩܝܘܬܐ ܐܝܬ ܠܗ ܩܕ ܓܢܢ ܐܕܝܘܡ ܝܘܡܐ ܐܬܘܪ̈ܝܐ ܕܪ̈ܢܢ ܩܪܛܚ ܠܗܘܢ ܘܝܠܦܚ ܒܣ ܕܬܫܥܝܬܐ ܕܓܢܢ، ܣܒܒ ܢܘܟܪ̈ܝܐ ܡܢܢ ܒܘܫ ܙܘܕܐ ܘܒܘܫ ܩܕܡܝܐ ܦܝܠܐ ܝܢܐ ܩܐ ܝܠܦܬܐ ܕܬܫܥܝܬܐ ܕܝܢ. ܘܐܗܐ ܡܢܕܝ ܪܒܐ ܡܙܕܝܢܐ ܝܠܗ. ܪܒܐ ܡܙܕܝܢܐ ܝܠܗ ܥܕܢܐ ܒܚܙܝܐ ܝܘܬ ܚܕ ܐܢܓܠܣܢܝܐ ܒܘܫ ܙܘܕܐ ܚܘܒܬ ܠܗ، ܥܕܢܐ ܒܚܙܝܐ ܝܘܬ ܚܕ ܩܘܪܕܝܐ ܒܘܫ ܙܘܕܐ ܚܘܒܬ ܠܗ، ܥܕܢܐ ܒܚܙܝܐ ܝܘܬ ܚܕ ܝܗܘܕܝܐ ܒܘܫ ܙܘܕܐ ܚܘܒܬ ܠܗ ܬܫܥܝܬܘܟ ܝܠܦ ܠܗ. ܐܗܐ ܡܢܕܝ ܩܐ ܕܝܢ ܪܒܐ ܓܪܓ ܗܘܝ ܡܪܫܢܐ ܘܪܒܐ ܗܘܝ ܡܙܕܝܢܐ. ܩܕ ܩܡܘܕܝ ܐܢܐ ܐܡܘܬ̈ܐ ܚܕܟܐ ܚܘܒܬ ܠܗܘܢ ܬܫܥܝܬܐ ܕܝܢ ܝܠܦܝ ܠܗ ܘܐܚܢܢ ܓܢܢ ܠܐ ܝܘܚ ܒܫܩܠܐ ܦܨܘܝܬ̈ܐ ܚܝܠܢ̈ܐ ܩܐ ܝܠܦܬܐ ܕܬܫܥܝܬܢ. ܚܙܝܡܘܢ، ܬܫܥܝܬܐ ܒܟܬܒܐ ܝܢܐ ܐܢܝ ܦܪ̈ܨܘܦܐ ܕܩܕ ܒܩܢܝܐ ܝܢܐ ܝܘܠܦܢܐ ܓܘ ܕܐܗܐ ܚܩܠܐ. ܐܢ ܐܚܢܢ ܠܐ ܝܘܚ ܫܪ̈ܝܟܢܐ ܓܘ ܕܐܗܐ ܚܩܠܐ، ܐܢܝ ܩܠܡܐ ܒܬ ܕܒܩܝ ܠܗ ܒܐܝܕܗ ܘܐܢܝ ܒܬ ܟܬܒܝ ܠܗ ܬܫܥܝܬܐ ܕܐܘܡܬܐ ܕܝܢ. ܐܗܐ ܗܡܙܡܬܐ ܕܐܕܝܘܡ ܦܝܫܠܗ ܡܘܩܪܒܬܐ ܚܕܐ ܗܡܙܡܬܐ ܪܒܐ ܥܠܝܬܐ ܝܠܗ، ܚܕܐ ܨܚܨܝܬܐ ܪܒܐ ܥܠܝܬܐ ܝܠܗ ܒܣ ܕܠܫܢܐ ܥܬܝܩܐ ܕܐܬܘܪ̈ܝܐ. ܐܢ ܗܝ ܨܚܨܝܬܐ ܥܠܝܬܐ ܢܦܠܐ ܒܐܝܕܐ ܕܩܘܪܕܝܐ ܘܢܦܠܐ ܒܐܝܕܐ ܕܐܚܪ̈ܢܐ ܕܫܡܢ̈ܐ ܕܐܘܡܬܐ ܐܬܘܪܝܬܐ، ܟܠܗ ܐܢܝ ܦܘܫܩ̈ܐ ܒܬ ܗܘܝ ܚܕܟܡܐ ܦܘܫܩ̈ܐ ܠܐ ܩܐ ܛܒܬܐ ܕܐܘܡܬܐ ܓܢܗ، ܐܠܐ ܫܚܠܦܬܐ ܕܬܫܥܝܬܐ، ܡܒܬܠܬܐ ܕܬܫܥܝܬܐ ܩܐ ܛܒܬܐ ܕܓܢܗ، ܣܒܒ ܚܕܐ ܨܚܨܝܬܐ ܪܒܐ technical ܝܠܗ. So ܠܙܡ ܝܠܗ ܒܐܝܕܐ ܕܐܢܫ̈ܐ ܕܘܙ ܗܘܝ ܐܢܝ ܨܚܨܝܬ̈ܐ ܘܪܒܐ ܐܢܢܩܝܘܬܐ ܐܝܬ ܠܗ ܩܕ ܒܢܝ̈ ܐܘܡܬܢ ܓܢܗ ܗܘܝ ܐܢܫ̈ܐ ܬܟܢܝܟܝ̈ܐ ܩܐ ܕܐܢܝ ܨܚܨܝܬ̈ܐ، ܩܐ ܫܩܠܬܐ ܕܐܢܝ ܕܪ̈ܓܐ ܥܠܝ̈ܐ ܘܩܪ̈ܛܝܣܐ ܥܠܝ̈ܐ. ܚܕ ܦܨܘܠܬܐ ܕܫܘܬܦܘܬܐ ܕܝܢ، ܫܘܬܦܘܬܐ ܕܐܬܘܪ ܠܐܟܐ ܓܘ San Jose ܫܩܝܠܬܐ ܝܠܗ، ܝܠܗ scholarship ܩܕ ܡܩܪܒܚ، ܐܦܢ ܚܕ ܙܘܙܐ ܒܨܘܪܐ ܝܠܗ، ܐܝܢܐ ܒܥܝܐ ܝܘܚ ܡܚܙܝܚ ܣܢܕܬܐ ܒܕܐܗܐ ܪܘܚܐ، ܣܢܕܬܐ ܕܐܬܘܪ̈ܝܐ ܓܢܗ ܫܩܠܝ ܦܨܘܠܬܐ ܝܠܦܝ ܒܘܬ ܬܫܥܝܬܐ ܕܓܢܗ. ܣܒܒ ܐܢ ܓܢܢ ܠܐ ܫܩܠܚ ܦܨܘܠܬܐ ܩܐ ܟܬܒܬܐ ܕܬܫܥܝܬܐ ܒܣ ܕܬܫܥܝܬܐ ܕܐܘܡܬܢ ܘܨܚܨܝܬ̈ܐ ܒܣ ܕܐܘܡܬܢ، ܐܚܪܢܐ ܬܫܥܝܬܐ ܕܝܢ ܒܬ ܬܠܩܝ ܠܗ ܘܩܐ ܕܝܢ ܒܬ ܬܠܩܝ ܓܘ ܕܐܢܝ ܛܪ̈ܦܐ ܕܬܫܥܝܬܐ. ܐܝܬ ܠܗ ܐܢܢܩܝܘܬܐ. ܐܚܢܢ ܫܘܠܢ ܥܒܕܚ ܠܗ ܘܗܪ ܒܕܗܝ ܥܕܢܐ ܥܠܝܡ̈ܢ ܫܩܠܝ ܦܣܘܥܝܬ̈ܐ ܓܘ ܕܐܗܐ ܪܗܛܐ ܘܐܢܝ ܙܐ ܘܓܒܘܬܝܗܝ ܬܡܡܝ ܠܗ ܘܒܢܝ̈ ܐܘܡܬܢ ܣܢܕܝ ܩܐ ܕܐܢܝ ܥܠܝܡ̈ܐ، ܣܒܒ ܐܝܬ ܠܢ ܪܒܐ ܐܕܝܐ ܓܘܢܩ̈ܐ ܘܚܡܬ̈ܐ ܕܫܩܝܠܐ ܝܢܐ ܩܪܛܝܣ̈ܐ ܘܩܪܝܬܐ ܗܘܝܐ ܝܠܗ ܓܘ ܚܩܠܐ ܕAssyriology ܝܢ ܩܪܝܬܐ ܩܘܪܒܐ ܠAssyriology ܘܐܘܪܚܐ ܕܦܘܠܚܢܐ ܘܩܢܝܬܐ ܕܟܣܒܐ ܩܐ ܕܝܗ ܟܬܘܢ ܝܠܗ. ܠܙܡ ܝܠܗ ܩܕ ܐܘܡܬܢ ܗܘܝܐ ܣܢܕܢܬܐ ܠܗܕܟܐ ܦܘܠܚܢܐ ܘܗܕܟܐ ܩܪܝܬܐ ܘܗܕܟܐ ܓܘܢܩ̈ܐ ܚܡܬ̈ܐ ܕܩܕ ܚܝ̈ܐ ܡܥܒܘܪܐ ܝܢܐ، ܒܩܢܝܐ ܝܢܐ ܝܘܠܦܢܐ ܩܐ ܐܘܡܬܐ، ܩܕ ܟܬܒܝ ܟܬܒ̈ܐ ܡܠܝ̈ܐ ܩܐ ܐܘܡܬܐ، ܡܩܪܒܝ ܠܗ ܒܥܘܬܐ ܕܐܘܡܬܐ ܠܬܒܝܠ ܒܚܕܐ ܐܘܪܚܐ ܐܟܕܝܡܝܬܐ. ܐܚܢܢ ܘܓܒܘܬܢ ܡܐܟ ܐܘܡܬܐ ܝܠܗ ܕܣܢܕܚ ܠܗܘܢ ܐܢܝ. ܒܣܡܬܐ ܪܒܐ. ܒܘܩܪܝ، ܒܚܫܒܢ ܡܘܚܝ ܩܪܝ ܠܗ ܟܡܐ ܡܢ ܒܘܩܪ̈ܝ ܡܢ ܩܕܡ ܒܩܪܢ ܓܘܘܒܐ ܠܟܝ، ܗܘܝܬ ܒܣܡܬܐ. ܐܝܢܐ ܒܥܝܢ ܗܘܐ ܗܡܙܡܢ ܗܘܐ ܒܣ، ܝܥܢܝ ܒܥܝܢ ܗܘܐ ܒܩܪܢ ܗܘܐ ܒܣ ܐܢܢܩܝܘܬܐ ܕܥܠܝܡ̈ܢ ܘܕܐܟܝ ܒܚܙܝܐ ܝܘܬ ܥܠܝܡ̈ܢ ܡܨܝ ܒܘܫ ܗܘܝ، ܐܬܝ ܘܫܪܟܝ ܓܘ ܗܕܟܐ ܓܡܥܝܬ̈ܐ ܘܓܘ ܗܕܟܐ ܗܡܙܡܝܬ̈ܐ، ܘܕܐܟܝ ܒܚܙܝܐ ܝܘܬ ܟܡܐ ܐܢܢܩܝܬܐ ܝܠܗ ܐܗܐ ܡܣܠܐ ܩܐ ܕܝܢ. ܠܐ ܫܟ، ܐܗܐ ܚܩܠܐ ܕAssyriology ܝܠܗ ܚܕ ܚܩܠܐ ܪܒܐ ܪܒܐ ܪܘܝܚܬܐ. ܝܥܢܝ ܐܕܝܐ ܫܢܬܐ ܕܚܡܫܐ ܗܘܝܐ ܝܠܗ ܩܕ ܫܘܬܦܘܬܐ ܡܘܥܝܐ ܝܠܗ ܗܡܙܡܢ̈ܐ، ܐܢܐ ܗܡܙܡܢ̈ܐ ܝܢܐ ܒܐܘܪܚܐ ܕܡܘܪܝܙܐ ܝܢܐ ܒܐܘܪܚܐ ܕܟܣܒܐ ܕܝܪܬܘܬܐ ܐܬܘܪܝܬܐ، ܗܡܢܘܢ ܝܢ ܥܠ ܕܐܗܐ ܡܢܕܝ ܗܡܙܡܬܐ ܒܝܘܟܘܢ ܝܠܗ ܘܒܘܫ ܙܘܕܐ ܡܘܕܥܢܘܝܬ̈ܐ ܒܬ ܗܘܝ ܠܘܟܘܢ. ܐܗܐ ܟܣܒܐ ܕܝܪܬܘܬܐ ܐܬܘܪܝܬܐ ܡܘܪܝܙܬܐ ܝܠܗ ܕܐܢܐ ܗܡܙܡܝܬ̈ܐ ܫܩܠܝ ܫܘܦܐ ܓܘ Berkeley. ܐܝܢܐ ܓܘ Berkeley ܗܘܝܐ ܝܢܐ ܚܕܟܡܐ ܦܪ̈ܨܘܦܐ ܐܟܕܝܡܝ̈ܐ ܩܕ ܫܪܘܟܐ ܝܢܐ ܘܒܠܟܐ ܕܒܘܫ ܝܘܒܐ ܕܝܗ ܠܐ ܝܢܐ ܡܢ ܐܘܡܬܐ ܕܝܢ. ܥܕܢܐ ܡܐ ܝܘܚ ܗܡܙܡܬܐ ܠܐܟܐ ܓܘ San Jose، ܒܥܝܚ ܐܬܝ ܐܢܫ̈ܐ ܕܐܘܡܬܐ ܕܓܢܢ ܗܘܝ ܫܪ̈ܝܟܢܐ ܘܚܙܝ ܟܡܐ ܪܘܝܚܬܐ ܝܠܗ ܐܗܐ ܚܩܠܐ ܘܡܫܟܚܝ ܠܗ ܡܫܟܚܝ ܠܗ ܚܘܒܐ ܕܓܢܗ ܓܘ ܕܡ ܦܒܐ ܡܢ ܕܐܗܐ ܚܩܠܐ ܪܘܝܚܐ ܒܘܬ ܝܘܠܦܢܐ ܬܫܥܝܬܐ ܕܝܢ ܫܩܠܝ ܦܣܘܥܝܬ̈ܐ. ܐܕܝܘܡ ܗܘ ܡܢܕܝ ܕܝܠܦ ܠܢ، ܚܕ ܡܢܕܝ ܗܘܐ ܪܒܐ ܪܒܐ ܦܪܝܫܐ ܒܣ ܕimperialism ܕܐܬܘܪ̈ܝܐ، ܡܢ ܕܗܘ ܡܢܕܝ ܕܦܝܫ ܠܗ ܡܘܩܪܒܐ ܬܪܝ ܫܢ̈ܐ ܩܕܡ ܐܕܝܐ ܒܣ ܕimperialism، ܣܒܒ ܡܢ ܚܕ ܓܫܩܬܐ ܦܪܝܫܬܐ ܗܘܐ ܘܨܚܨܝܬܐ ܠܚܕ ܚܩܠܐ ܦܪܝܫܐ ܗܘܐ. So ܒܫܪܝܟܘܬܐ ܥܠܝܡ̈ܐ ܠܕܐܢܝ ܚܘܪܙܐ، ܒܬ ܚܙܝ ܦܪܫܘܢܝܐ ܒܝܠ ܦܘܢ̈ܐ ܦܪ̈ܝܫܐ ܦܪ̈ܝܫܐ ܕAssyriology، ܘܒܬ ܦܪܫܝ ܠܗ ܐܘܪܚܐ ܕܓܢܗ ܓܘ ܕܐܢܝ ܚܩܠܐ ܦܪ̈ܝܫܐ ܦܪ̈ܝܫܐ، ܘܐܢ ܠܐ ܝܢܐ ܒܥܝܐ ܐܙܠܝ ܥܠ ܒܝܬ ܨܘܒܐ، ܚܝ̈ܐ ܡܘܪܝ ܠܗܘܢ ܩܪܝ، at least ܒܬ ܝܕܥܝ ܒܡܘܕܝ ܦܨܠܐ ܟܬܒ̈ܐ ܘܨܚܨܝܬ̈ܐ ܟܐ ܡܨܝ ܒܘܫ ܙܘܕܐ ܐܘܪܚܐ ܡܫܟܚܝ ܠܗ ܩܐ ܝܘܠܦܢܐ ܩܢܝܬܐ ܒܘܬ ܬܫܥܝܬܐ. ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܥܕܢܘܟܘܢ ܡܝܩܪܬܐ ܪܫܝܠ. ܒܣܝܡܬܐ ܪܒܐ، ܡܪܣܝ ܐܬܢ. ܒܣܝܡܬܐ ܪܒܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܗܐ ܥܕܢܘܟܘܢ ܩܕ ܐܕܝܘܡ ܡܢܢ ܡܘܬܒܐ ܠܘܟܘܢ، ܕܚܙܐ ܠܘܟܘܢ ܗܡܙܡܬܐ ܓܡܥܝܬܐ ܐܕܝܘܡ ܟܡܐ ܝܗܘܐ ܡܪܐ ܕܝܘܬܪܢܐ ܩܐ ܐܢܫ̈ܐ ܕܠܐܟܐ، ܘܐܝܬ ܠܝ ܗܝܒܝ ܩܕ ܐܚܬܘܢ ܕܗܘܝܬܘܢ ܝܘܬܪܢܐ ܩܘܒܠܐ ܡܢ ܕܐܗܐ ܚܘܪܙܐ. ܒܣܝܡ̈ܐ ܪܒܐ.